ଡଙ୍ଗରା ବୋଲି ଗୋଟେ ଗାଁ, ରାମୁ ଭତ୍ରା ଭାଇ ଆଗନୁ ଗାଇଥିଲେ, ତାକର ଗୀତ ଶୁନବାର ବେଶୀ। ନାଇଁ ଜାନଲି ଯେ ଷ୍ଟୁଡିଓ କାଇଟା, କି ଗୀତ କେନ୍ତାଟା ବୋଲବାଟା ନାଇଁ ଜାନଲି। ତାପରେ ଜୁହାର ମୋର୍ ଭାଇ ବହିନୀ ମାନେ ସବୁ ଲୋକକେ ଜୁହାର। ତ ଆଜି ଆଇଲୁଛେ ଆମେ ଖଡ଼େଙ୍ଗା ଲଗେ। ତ ଖଡ଼େଙ୍ଗା ଆଇଲୁଛେ କାହିଁକି ନି, ମୁଇଁ ହେଟା ସବୁ କହିଦେବି। ଏଟା ହେଲା ଆମର୍ ସୂର୍ୟା ନନାର ଷ୍ଟୁଡିଓ। ତ ହାଇ ଷ୍ଟୁଡିଓ ଲଗେ ଆମେ ଅଛୁ ଆଜି। ତ ଫାର୍ଷ୍ଟ ଟାଇମ୍ ଆଜି ଆମର୍ ସୂର୍ୟା ନନା ସାଙ୍ଗେ କେନ୍ଟିକ୍ ଭେଟ୍ ଘାଟ୍ ହେବୁ, ଆରି କେନ୍ଟିକ୍ ଦୁଇ ପଦ ପରା କଥା ହେବି। ତ ଆଜି ଆମେ ମସ୍ତ ଏଣ୍ଟରଟେନମେଣ୍ଟ ଟିକେ ଭିଡିଓ ବନାଇଦେବା। ଆରେ ହାତୀ ସବୁ ଷ୍ଟୁଡିଓ ଭିତରେ ଆଛେ, ମୁଇଁ ବାହାର କରୁଛେ। ଏଟା ହେଲା ତାକର ଷ୍ଟୁଡିଓ, ଇ ଘର୍ ନେ ଆଛେ। ତ ଖଡ଼େଙ୍ଗା ସବୁ ଲୋକ୍ କୁନ୍ କୁନ୍ ଦେଖି ରବାସ୍, ତ କୁନ୍ କୁନ୍ ନାଇଁ ମିଶା ଦେଖି ରବାସ୍। ତ ଚାଲା, ଆରେ ମୁଇଁ ଗୋଟେ କଥା କହିବି, ତ ଆମର୍ ଚ୍ୟାନେଲ୍କେ ସବୁ ଲୋକ୍ ସବସ୍କ୍ରାଇବ୍ କରବାସ୍, ଲାଇକ୍ କରବାସ୍, ଭଲ୍ ଲାଗଲେ କମେଣ୍ଟ ନେ କେନ୍ଟିକ୍ ଜଣାଇ ଦେବାସ୍। ତ ଚାଲା, ମୁଇଁ ଖାଣ୍ଟି ଆଦିବାସୀ ଦେଶିଆ ପିଲା, କନ୍ଧ ପିଲା, ତ ଆମର୍ ଚ୍ୟାନେଲ୍ ତରଫରୁ ମୁଇଁ ସ୍ୱାଗତ କରଲିନି। ଆରେ ଚାଲା ଯୁ, ଆଜି କେନ୍ତା ହେସି ଆଜିର୍ ଭିଡିଓ, ତ ମୁଇଁ ତୁମକେ ଦେଖାଇଦେବି। ତ ଚାଲା କଣ୍ଟିନ୍ୟୁ ରହେବାସ୍। ତ ଫାଇନାଲି ଆମେ ପହଞ୍ଚି ଯାଇଛୁ ଏଠି, ତ ରାତି ହେଇଯାଇଛି। ଏଠି ଆମର୍ ଗୁରୁ ମନ ସବୁ ଲୋକ୍, ତ ହାଇତେ ଆଲୁଛେ। ଏଠି ଆଛେ, ଆମର୍ ସୂର୍ୟା ଭାଇ ମିଶା ଆଛେ। ଆରେ ଆମର୍ ମ୍ୟୁଜିକ୍ ଡାଇରେକ୍ଟର ସେ ଭାଇ ମିଶା ଆଛେ। ତ ହାଇ ଟିକେ ମାର। ଜୁହାର ନା। ହଁ, ଜୁହାର ଗୁରୁ। ଭଲ ଭଲ ଆଛସ୍ କା ସବୁ ଲୋକ୍? ହଁ, ଭଲ। ଗୀତ ଚାଲଲା ଅଛି? ଚାଲଲା ଅଛି। ଆଜି ମୁଇଁ ଗୋଟେ ଗାଇବି ବୋଲିବି ଗାଇ। ହଁ, ନନା ଟିକେ ଯୋ ଗାଇ ଦିଅ ହେଲେ ସେଠି। ଫାର୍ଷ୍ଟ ଟାଇମ୍ ଆଜି ଏତେ ଆଇଲୁଛେ ଆମେ। ନନା ଆମେ ଭେଟ୍ ଘାଟ୍ ହେଲୁଛେ। ଆରେ ବାଟେ ଆଛେ ବେ ଗୀତ ଗାଇବାର ଦେ ଆମର ନନା ଗୋଟେ ଆଛେ। ଗୀତ ଗାଇ ଦିଅ ଆଗରୁ। ଗୀତ ଗାଇବା ଲୋକ ନୁହେଁ ଭାଇ। ଏଠି ଗୀତ ଗାଇବା ଏଇଟା ସଙ୍ଗେ ତ ସବୁ ଲୋକ ଦେଖି ରବାସ୍। ଏଇଟା ହେଲା ଷ୍ଟୁଡିଓ ଆମର ସୂର୍ୟା ନନା ମନଟା। ଆରେ କାଏ ନାନୀର ନା? କିରଣ ନାନୀ। ତ ହାଇ ମିଶା ଆସିରଲା। ରାତି ହେଲା କେତେ ସେ ପଲାଇ ଗଲା। ଆମେ ତାକର ସାଙ୍ଗେ କଥା ହେଇ ନାଇଁ ପାରଲୁ। ଏଟା ଅଛି ତ କୁନ୍ କୁନ୍ ଯଦି ଆଇବାସ୍ ବୋଲେ ଆଇବାସ୍ ଏଠି ଆର୍ ଗୀତ ମିଶା ଗାଇବାସ୍ ସବୁ ଲୋକ। ଏଠି ନନା ମନ ମ୍ୟୁଜିକ୍ କରବା ଅଛି। ଗୋଟେ ବାହାରେ ଅଛି ଆମର ସୂର୍ୟା ନନା, ତାକର ସାଙ୍ଗେ ମିଶା କେନ୍ତି କଥା ହେଇଯିବୁ। ଗୀତ ଗାଇବାସ୍ କାହ ନା? ହଁ। କେବେ ଗାଇବାସ୍? ଆର୍ ଗୋଟେ ଥର ଆଇଲେ ଗାଇବାସ୍। ମନ ମୁଇଁ ଆଇଛି ନା? ତୁଇ ମିଶା। ଏକା ଗାଇବି। ହଁ, ଠିକ୍ ଅଛି। ଓଇ ବାଟା ଅଛି ଆମର ସୂର୍ୟା ନନା, ତ ରାତି ହେଇଗଲା, ହେଟା କଥା ମୁଇଁ ତାର ସଙ୍ଗେ ମିଶା କେନ୍ତି ଆଗ ବାଟ ନାଇଁ ଯାଏ ଏବେ। ତ ସୂର୍ୟା ନନା କେନ୍ତା ଆଛାସ୍? ସବୁ ଲୋକକେ ମୋର କୋରାପୁଟିଆ ଜୁହାର, ମୁଇଁ ତମର କୋରାପୁଟିଆ ଗୀତ କୁଡ଼ିଆ ସୂର୍ୟା ବେନା। ବହୁତ ଭଲ ଲାଗାଛି, ଆଶା କରଲି ତମମାନେ ବି ଭଲ ଲାଗବା। ଭାଇ ଚ୍ୟାନେଲ୍କେ ଲାଇକ୍ କରା, ସେୟାର କରା, ଆରେ ସବସ୍କ୍ରାଇବ୍ କରବାଟା ନାଇଁ ପାସରା। ଯଦି ମୋର ଗୀତ ଦେଖବା ଲୋକ ମନ ବୋଲେ କମେଣ୍ଟ କରବାଟା ବି ନାଇଁ ପାସରା। କାହିଁକି ବୋଲେ ଆମକେ ଯେତ୍କି ଭଲ ପାଇବା ଦେଲାସ୍ ନି, ଭାଇକେ ବି ଦିଆସ୍। ସେ ଭଲ ପାଇବା ମକେ ଯେତ୍କି ଜରୁରତ, ଭାଇକେ ବି ସେତ୍କି ଜରୁରତ। ତମର ସବସ୍କ୍ରାଇବ୍, ମୋର ଭଲ ପାଇବା ଯୋଗୁ ଭାଇ ବହୁତ ଆଗକେ ଯିବ ଭାଇ। Thank you. ଧନ୍ୟବାଦ ଭାଇ। ଆମକେ ମିଶା ଆଜି ବେଶୀ ଖୁସି ଲାଗଲା। ବେଶୀ ଦିନ ତାହେଲେ ତୁମର ଲଗେ ଆଇ ବୋଲି ମୁଇଁ ପ୍ଲାନ୍ କରିଥିଲି, ଆସି ନାଇଁ ପାରଥିଲି। ଆମର କୃଷ୍ଣା ଭାଇ ମକେ ଆନଲା, ତାକେ ମଧ୍ୟ ଆମର ଧନ୍ୟବାଦ। ଆରେ ବହୁତ ଖୁସି ତୁମର ସଙ୍ଗେ ଆଜି ମିଶି କରି। ଆର୍ ଗୋଟେ ଦିନ ଆଇବୁ। ଆରେ ଯଦି ଭିଡିଓ ଯଦି ଭଲ ଲାଗ୍ସି ବୋଲେ ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରା, ଆର୍ ଲାଇକ୍ କରା, ଆର୍ ସେୟାର ମିଶା କରା। ଆର୍ ଗୋଟେ ଦିନ ଯଦି ଚାନ୍ସ ମିଲସି ବୋଲେ ଆମେ ଆଇବୁ। ଆର୍ ଭାଇ ମନ ସଙ୍ଗେ ମିଶା କେନ୍ତି ଗୀତ ଗାଇବା କଥା ଆମେ ପ୍ଲାନ୍ କରବୁ। ତ ଆଜି ଫାର୍ଷ୍ଟ ଟାଇମ୍ ଆସିଲୁ, ଅନ୍ଧାର ହେଇଗଲା। ଏଟା କହି ମିଶା ନାଇଁ ପାରୁ। ତ ହେଟା, ତ ମୁଇଁ ଷ୍ଟାର୍ଟିଂ ନୁ ଜାନେ ଆମର ସୂର୍ୟା ଭାଇକେ କି ଆଗେ ମିଶା ଯେନ୍ତି ରେଲା ସେ ମଣିଷ, ଆର୍ ଆଜି ଏତେ ପପୁଲାର ହେଲା ପଛେ ମଧ୍ୟ ଭାଇର ହୃଦୟ ଭାଇ କେନ୍ତା ମେଣ୍ଟେନ୍ କରି ରଖଲା ଯେ ତାକେ ଏକା ଧନ୍ୟବାଦ। କେ ଜାଣେ ତାର ଜାଗାରେ ମୁଇଁ ହେଇରିତି କି ତାର ଜାଗାରେ ଯଦି ମୁଇଁ ରେତି, ହୁଏତ ମୁଇଁ କେନ୍ତା ରେତି ହେଟା ତ ମୁଇଁ କହି ନାଇଁ ପାରେ, କିନ୍ତୁ ଭାଇ ସାଲ୍ୟୁଟ ୟାର, ହେଲା। ତମର ଜନ ଆଗେ ବି ଯେନ୍ତି ଥିଲ, ଏବେ ବି ସେନ୍ତି ଏକା, ହେଲା। ତ ଆଚ୍ଛା ଭାଇ, ତମର ଇ ଯେନ୍ ଆମର ଇ କୋରାପୁଟ ଇଣ୍ଡଷ୍ଟ୍ରି ସିଙ୍ଗିଂ ଜର୍ଣ୍ଣି ଭିତରେ ଟିକେ ଯିବା। ଆଚ୍ଛା। ଆଚ୍ଛା ଭାଇ, କେତେ ପାଠ ପଢ଼ିଲା ଆସୁଲ ପହିଲା? +2। +2। ହେଲେ +2 ପଢ଼ିକରି ତମର ଡ୍ରିମ୍ କାଏଟା ଥିଲା? +2 ପରେ ତ ମୋକେ ଇଚ୍ଛା ହେଲା ମୁଇଁ ଗୀତ ଗାଇବି ବୋଲିକରି। ହଁ। ଫାର୍ଷ୍ଟ ଜିନିଷ ବାକି କହି ନାଇଁ ପାରଥିଲି ଘରେ। ଠିକ୍ ହେ। ତାରପରେ ଭାବଲି, ହଁ, ମାଷ୍ଟର ଫାଷ୍ଟର ଚାକରି ଗୋଟେ କରବି, ଆଉ ଘରେ ରହିବି। ବାକି ଘରର ସ୍ୱପ୍ନ ହେଲା ମୋକେ ଗୋଟେ ଡକ୍ଟର ବନେଇବା କାଜେ, ଡକ୍ଟରୀ ପଢ଼ାଇବା କାଜେ। ହଁ। ଆମର ଗାଁରେ କାହ୍ନୁ ବୋଲି ଆମର ଦାଦା ଗୋଟେ ଅଛି, ସେ ରୁଷିଆ ପଢୁଥିଲା। ସେଠି ଆମର ବାବା ମା ଭାଇ ସବୁ କଥାବାର୍ତ୍ତା ହେଇକରି ମକେ ନାଇଁ କହି ରୁଷିଆ ପଠେଇଦେବେ ବୋଲି ପ୍ଲାନିଂ କରିଥିଲା। ଏମିତି ଗୋଟେ ଦିନ ରାତିରେ ବେଲେ ଖାଇକିନା ଶୋଇଦେଲି ମୁଇଁ। ବେଲେ ଆମର ଘରେ ଖାଇଥିଲେ, କଥାବାର୍ତ୍ତା ହେଇଥିଲା ବେଲା ସେଠି ଜାଣି ପାରିଲି ଯେ ହଁ, ମକେ ରୁଷିଆ ପଠେଇବା ପ୍ଲାନିଂ କରଲାନି ବୋଲି କରି। ତାରପରେ ଏମିତି ହେଲା କି ମୁଇଁ ଘର ଛାଡ଼ିକିନା ବାହାରି ଗଲି। ଯେବେ ଜାଣିଲି ଯେ ହଁ, ମକେ ରୁଷିଆ ପଠେଇ ଦେବେ, ମୁଇଁ ଗୀତ ଗାଇ ନାଇଁ ପାରେ ବୋଲେ। ଘର ଛାଡ଼ିକିନା ବାହାରି ଗଲି। ଆହୁରି ନବରଙ୍ଗପୁର ରହିଲି, ବାକି ବିଶାଖାପାଟଣା ଅଛି ବୋଲି କରି କହିଲି। ଠିକ। ବିଶାଖାପାଟଣା ଅଛି ବୋଲି କହିଲି, ଫୋନ ଫାନ ନାଇଁ ଟିକେ ସୁଇଚ ଅଫ୍ କରିଦେଲି। ତ ଘରେ ଟେନସନ ହେଇଗଲା, କାନ୍ଦା ବୋବା ହେଇକରି। ତାରପରେ ଫୋନ କଲା, ବାଇ ଚାନ୍ସ ରେସା ହେଇକିନା ରହିଲି। ବାକି ମୋର ଭଉଣୀ ଫୋନ କଲା, ଫୋନ ଉଠାଇଲି ଆର୍ କହିଲି ଯେ ନାଇଁ, ନବରଙ୍ଗପୁର ଅଛି, ଏମିତି ଏମିତି କଲା। ତାପରେ କହିଲା, ହଉ, ତୋର ଇଚ୍ଛା, ତୁଇ ଯେଟା କରବାର ଅଛି କର, ତୁଇ ଗୀତ ଗା, ନାଚ, ଯାହା ବି କିଛି କରବାର ଅଛି କର, ବାକି ଘରେ ଆ, ବାବା ମା ବେଶୀ ହଇରାଣ ହେଲାନି ବୋଲାକେ ଘରେ ଆଇଲି। ସେଇ ବେଳନୁ ନା ପାଠ ପଢଲିନି ନା ସାଠ କରଲିନି, ବାକି ଗୀତ ଉପରେ ଫୋକସ ଅଛି, ଗୀତ ଲଗେଇବା ଚାଲଲା। ଆଚ୍ଛା, ମୁଇଁ ଆରି ଗୋଟେ କଥା ମୁଇଁ ପାସରି ଗଲି ଭାଇ, ଘରେ ଫ୍ୟାମିଲି ମେମ୍ବର କେତେ ଲୋକ? ଘରେ ଆମେ ତିନି ଭାଇ, ଦୁଇ ଭଉଣୀ। ଏବେ ତ ସବୁ ମ୍ୟାରେଜ ହେଇଗଲା, ଏବେ ମୁଇଁ ଆଗେ ଗୋଟେ ଅଛି, ମୋର ଟେନସନ ସବୁ ଅଛି। କାହିଁକି ବୋଇଲେ ଘରେ ପିଲା ଗୋଟେ ଅଛି, ବାବା ମାର ଦେହ ବି ଟିକେ ଭଲ ନାଇଁ ରହେସି। ସାଇମନକେ ଟେନସନ ଯେ କାଲିକେ ଆମେ କାଇ ହେଇଯିବୁ, କିଛି ଗ୍ୟାରେଣ୍ଟି ନାଇଁ। ଠିକ ନା। ତ ପିଲାର ଜୁଲି ଦେଖିଲେ ଆମକେ ଟିକେ ଖୁସି ଲାଗସି ବୋଲି ତାଙ୍କର ପ୍ଲାନିଂ ଚଲେଇଲା ଅଛି। ଆଚ୍ଛା। ତ ଯେତେ ବେଲେ ତମେ ସିଙ୍ଗିଂ ଲାଇନ କେ ତମର ଇଣ୍ଟରେଷ୍ଟ ଯେତେ ବେଲେ ମନ କରଲା, ତ ଅଧିକାଂଶ ଆମର କୋରାପୁଟ ଇଣ୍ଡଷ୍ଟ୍ରି ନେ କାର ଗୀତ ତମେ ବେଶୀ ଶୁଣୁଥିଲ ଭାଇ? କୋରାପୁଟ ଇଣ୍ଡଷ୍ଟ୍ରି ନେ ପ୍ରାୟତଃ ସବୁର ଗୀତ ଶୁଣବାର, ବାକି ଆମର ଏରିଆରେ ଆଛେ ଡଙ୍ଗରା ବୋଲି ଗୋଟେ ଗାଁ, ରାମ ଭତ୍ରା ଭାଇ ଆଗନୁ ଗାଇଥିଲେ, ତାଙ୍କର ଗୀତ ଶୁଣବାର ବେଶୀ। ଆଚ୍ଛା। ତାରପରେ ଦାମ ଭାଇର, ସୁଖଦେବ ମାମ, ସବୁର ଗୀତ ଶୁଣବାର। ପୁରୁଣା ଯେତିକି ସିଙ୍ଗର ମାନେ ଆଛେ, ଲେଜେଣ୍ଡ ମାନେ, ଯାର ଲାଗି ବୋଲି ଆମର କୋରାପୁଟ ଇଣ୍ଡଷ୍ଟ୍ରି ବନଲା ଅଛି, ଯେମିତି ଅଧିକାରୀ ଆଜ୍ଞା, ଏମିତି ବଚନ ଆଜ୍ଞା, ତାଙ୍କର ଗୀତ ମାନେ ଶୁଣବାର ବେଶୀ। ବାକି ଏମିତି ନାଇଁ ଜାଣିଲି ଯେ ଷ୍ଟୁଡିଓ କାଇଟା କି ଗୀତ କେନ୍ତାଟା ବୋଲବାଟା ନାଇଁ ଜାଣିଲି। ତାପରେ ରାମ ଭାଇ ବୋଲି ଅଛି, ତାଙ୍କର ଗୀତ ଶୁଣବାର ବେଶୀ। ତାଙ୍କଠୁ ଶୁଣିକରି ମୁଇଁ ତାଙ୍କୁ କହିଲି ଯେ, ରାମ ଭାଇ, ମୁଇଁ ଗୀତ ଗାଇବି, ତାପରେ ମୁଇଁ ମିଶା ତୋର ସାଙ୍ଗେ ଷ୍ଟୁଡିଓ ଯିବି ବୋଲି କହିଲି। ହେଲେ ସେ କହିଲା ଯେ, ବାବୁ, ଏବେ ତୋର ପାଠ ପଢବା ବୟସ, 10th pass ହେ, ତାରପରେ ଦେଖିବୁ ସିନା ତୁଇ ଗୀତ ଗାଇବି, ବାକି ଏଇ ପାଠ ପଢ, ତାରପରେ ମୁଇଁ ତୋକେ ନିଜେ ନେଇକରି ଗୀତ ଗାଇବି ବୋଲଲା। ଆଚ୍ଛା ଭାଇ, ଇ ଯେନ୍ ଫାଷ୍ଟ ଯେତେବେଳେ ତମେ ଷ୍ଟୁଡିଓ ତାନେ ଗଲାସ, ଠିକ୍ ଅଛି, ତମକେ କେନ୍ତା ଫିଲ୍ ହେଲା? ହାଇ ଫାଷ୍ଟ ଦିନର ଯେନ୍ ଫିଲିଂ, ସେଟା ଟିକେ ଆମର ଦର୍ଶକ ମାନକେ ଟିକେ କହିଲେ ଭଲ ରହେତା। ଫାଷ୍ଟ ଦିନର ଫିଲିଂ ବୋଲେ ତ ଫାଷ୍ଟ କଥା ମୁଇଁ ଘରନୁ ଯେତେବେଳେ ରେଡି ହେଇକରି ବାହାରଲି ସକାଲେ, ଫୁଲ ହିରୋ ପରା ହେଇଗଲା। ଯେମିତି ଜୟପୁର ପହଞ୍ଚିଲି, ସେମିତି ମୋର ନର୍ଭ ଷ୍ଟାର୍ଟ ହେଇଗଲା। ଆଚ୍ଛା। ଆମେ ଗୋଟେ ହୋଟେଲ ଥି ଗଲୁ, ମୋର ଗୁରୁ ଯାର କାଜେ ବୋଲି ମୁଇଁ ଆଜିକା ଡେଟ୍ରେ ଇଣ୍ଡଷ୍ଟ୍ରି ଥି ବି ଅଛି। ମନସିଂ ନାଗ ବୋଲି ଅଛି, ତମନ ବି ଜାନରେ ବାସ୍, ଡିଭୋସନାଲ ସଙ୍ଗ ହଁ, ହଁ, ହଁ। ଗାଇସି। ହାଇ ଡିଭୋସନାଲ ସଙ୍ଗ ମୋର କ୍ୟାରିୟର ବି ଫାଷ୍ଟ ସଙ୍ଗ ଡିଭୋସନାଲ ସଙ୍ଗ। ଆଚ୍ଛା। ମୋର ଗୁରୁ ଆଗା ନିଜେ ଲେଖିଥିଲା। ତାପରେ ଗଲୁ, ଯେମିତି ଗାଇବାକୁ ଗଲୁ, ଫାଷ୍ଟ ଲାଇନ ଟିକେ ଡର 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 ଲାଗଲା। ଆଇ ଦିନ ମ୍ୟାକ୍ସିମମ୍ ଗୋଟେ ମୁଇଁ 20 ଥର ପାଖାପାଖି ପାସ୍ ଯାଇରବି। ହଁ। ଡରର କାଜେ। ହଁ। ଟିକେ ପାଣି ପିଇଲେନି, ଡରର କାଜେ ଆରି ପାସ୍ ଯାଇକରି ଆଇଲିନି। ତ ସେଇ ଜାଗା ଲଗେ ହେଲା ଆମର ଏଚ୍ ବଚନ ଆଜ୍ଞା। ଆଜ୍ଞା ହେଲା, ତାଙ୍କେ ଦେଖି ଆର୍ ବେଶୀ ଡର ହେଇଗଲି ମୁଇଁ। ଆଚ୍ଛା। ଫାଷ୍ଟ ଏଡ଼େ ବଡ଼ ଲେଜେଣ୍ଡାରୀ ସିଙ୍ଗର। ଲେଜେଣ୍ଡ। ହଁ। ତାଙ୍କର ସାମ୍ନାରେ ଗାଇବାଟା ବୋଲେ ଟିକେ ବହୁତ କଷ୍ଟ ହୁଏ ନା। ଆଜ୍ଞା। ମୁଇଁ ଦେଖି କରି ଆଗେ ଡରି ଯାଇଲି। ତ ମୁଖଡ଼ା ଲାଇନ ଗାଇଲା ବେଳେ କଣ କଣ ବାଟେ ଗାଇଦେଲି, ମକେ ମିଶା ଜଣା ନାଇଁ, ରିଦମ ବାହାରେ। ଆଉଟ ଅଫ ସ୍କେଲ, ତାପରେ ଟିକେ ଧୀରେ ଧୀରେ ହେଇକରି ମ୍ୟାକ୍ସିମମ୍ 2 ଘଣ୍ଟା ଖଣ୍ଡେ ଲାଗଲା ଗାଇବାକେ। ଆଚ୍ଛା, ଗୋଟେ ଗୀତ କେ? ଗୋଟେ ଗୀତ। ଆଚ୍ଛା, ତୁମର ଫାଷ୍ଟ ର ଯୋଉ ଷ୍ଟାର୍ଟିଂ ଗୀତ, ଏଟା କୋନ୍ ଗୀତ ରହିଲା? ମୋର ଡିଭୋସନାଲ ସଙ୍ଗ ଯିଶୁର ଲଗେ ଆଉଟିଆ ବୋଲିକିନା। ଆଚ୍ଛା, ଆମର ଗୁରୁ ଆଗା ଲେଖିଥିଲା। ଠିକ୍, ଠିକ୍, ଠିକ୍। ତ ଆଜି ପର୍ଯ୍ୟନ୍ତ କେତେ ବର୍ଷ ତମର ଇଣ୍ଡଷ୍ଟ୍ରି ଭିତରେ ହେଲା ଭାଇ? 2019 ମସିହାରେ ଡିସେମ୍ବର ଟାଇମ ଫାଷ୍ଟ ଗୀତ ଗାଇଲି ବୋଲେ ଏଟା 25। 25। ପାଖାପାଖି 6 ବର୍ଷ, 6-7 ବର୍ଷ। 6-7 ବର୍ଷ ହେଲାନି। ତ 6-7 ବର୍ଷ ଭିତରେ, ସୂର୍ୟା ଭାଇ, କେତେଟା ପରା ଗୀତ ଗାଇରେ ବାସ୍? ମୁଇଁ ତ କାଉଣ୍ଟିଂ ନାଇଁ କରଲା, ଅନୁମାନିକ। ମ୍ୟାକ୍ସିମମ୍ ଗୋଟେ 1000 ହେଇରହିସି। 1000। ମ୍ୟାକ୍ସିମମ୍ ତ 1000 ହେଇ। ଆଚ୍ଛା, 1000 ଭିତରେ କେତେ ପରା ଗୀତ ତମର ସଫଳତା ପ୍ରାପ୍ତ ବୋଲବା କଥା? ସେଟା ବୋଲେ ମୁଇଁ ଯେତେବେଳେ ନୂଆ ନୂଆ ଗାଇଥିଲି, ହଁ। ସେ ଟାଇମର ଗୀତ ପପୁଲାର ହେଲା, ବଟ୍ ଏତେ ବି ନାଇଁ। ବାକି 2020 ଲାଷ୍ଟ, 2021 ମସିହାରୁ ଯେତ୍କି ବି ଗୀତ ଗାଇଲି ଅଛି, ସବୁ ହିଟ୍ ହିଟ୍ ଚାଲଲା ଅଛି। ମ୍ୟାକ୍ସିମମ୍ ଗୋଟେ 500ଟା। ଠିକ୍, ଠିକ୍, ଠିକ୍। ମ୍ୟାକ୍ସିମମ୍। ବାକି ଗ୍ୟାରେଣ୍ଟି ବି ଦେଇ ନାଇଁ ପାରେ ଯେ 500ଟା ହିଟ୍ ଅଛି ବୋଲି କରି। ହଁ। କେତେଟା ଗୀତ ତଳେ ଉପରେ ବି ହେଇରିସି। ହେଇରିସି, ହେଇରିସି। ବଢ଼ିଆ। ତ ଆଚ୍ଛା ଭାଇ, ଆମର ଦିନକେ ଦିନକେ ଦେଖବାକେ ଗଲେ ଆମର କୋରାପୁଟ ଇଣ୍ଡଷ୍ଟ୍ରି ବିଷୟ ନେ ଟିକେ କଥା ହେବୁ। କିଛି ଦିନ, କିଛି ବର୍ଷ ତଳର କଥା ଆମେ ଭାବି ଦେଉ। ଯେନ୍ତା ଯେନ୍ ସିଙ୍ଗର ମାନେ ଅଛେ ବଡ଼ ବଡ଼, ତାକର ନାମ ମିଶା ତ ମୁଇଁ ନା ଜାନି। ତ ଦେଖା, ଆଉ ଗୋଟେ 2-5 ବର୍ଷ ତଳର କଥା ଧରିନିଉ। ସେତ୍କି ବେଲେ ଗୀତ ମାନେ ଆମର କୋରାପୁଟିଆ ଗୀତ ହେଲେ ବାହାରଲେ ଲୋକଙ୍କର ମାନେ ଏବେ ମିଶା ସେ ପୁରୁଣା ଗୀତ ମାନେ ଶୁଣବା ଇଚ୍ଛା। ଡେଲି ଡେଲି କଣ୍ଟିନ୍ୟୁ କରି ଶୁଣବା। Old is gold. Old is gold ବୋଲଲା ପରାଟା। ହଁ। ତ ଏବେ କାଁ ହେଲା ଯେ ଆଗେର ପରା ସେ ଗୀତ ମାନେ ଏବେ ଆର୍ ଲୋକ୍ ଗୋଟେ ଥର ୱାନ୍ସ ମାନେ, କଣ କାଇଟା କହେବେ, ଥରେ ଶୁଣିକରି ସେକେଣ୍ଡ ଟାଇମ୍ ଶୁଣବା କାଜେ ଇଚ୍ଛା ନାଇଁ କରବା। ତାର କାରଣ କାଏ? ଆର୍ ସବୁଠୁ ବଡ଼ ରିଜନ ହେଲା ଆମେ ଆମର କଲଚର କେ ପାସରି ଗଲୁ, ଫାର୍ଷ୍ଟ ଜିନିଷ। ତାପରେ ଆମର ପାଣି ପବନ, ଆମର ମହକ, ଆମର ଯେନ୍ କଲଚର କେ ନେଇକରି ପ୍ୟାର ହେଲା, ସେଟା କମିଗଲା ଅଛେ। ଆଉ ସ୍ପେଶାଲି ଆମର ବାଦ୍ୟ ଯନ୍ତ୍ର ଟୋଟାଲ ନାଇଁ ବାଜବାର। ଏବେ ତ ଖାଲି ଇନଷ୍ଟ୍ରୁମେଣ୍ଟ ଇଲେକ୍ଟ୍ରୋନିକ କା 90% ବାଜଲାନି। ତ ସେଇ ଜିନିଷ ଲାଗି ବୋଲି କେତେ ବୋଇଲେ କେତେଟା ଗୀତ ଭଲ୍ ବି ଆସିଛେ, ଖରାପ ବି ଆସିଛେ। ଆଚ୍ଛା। ଆଉ ପୁରୁଣା ଗୀତର ମହକ, ପ୍ୟାର ଯେନ୍ଟା ରହେଲା, ଗୋଟେ ଥର ଶୁନଲେ ସେଟା 100 ଥର ଶୁନବାକେ ପସନ୍ଦ ଲାଗୁଥିଲା। ବାକି ଆଜିକାଲିକା ଡେଟ୍ରେ ମୁଇଁ ବି ବନାଇଲି, ଅଲଗା ଲୋକମାନେ ବି ବନାଇଲେନି। ବାକି ସେଇ ଜିନିଷର କମି କାଟା ଯେ ପରଫେକ୍ଟ ଜିନିଷ ନାଇଁ ପାଇବାର, ଦେଇ ନାଇଁ ପାରବାର, ଆମେ ଲେଖି ନାଇଁ ପାରବାର। ଆହୁରି ଗୋଟେ ଜିନିଷ, ପୁରୁଣା ଜିନିଷର ଲେଖାନି ଯେନ୍ ଷ୍ଟୋରିରେ, ରିଏଲ ଷ୍ଟୋରି। ଆଜିକାଲିକା ଏଇଟା ହଁ, ଏ ବାଟ ଯାଇରଲୁ, ସେ ବାଟ ଯାଇରଲୁ, ଏମିତି ହେଲା, ସେମିତି ହେଲା, ସେଇ ଜିନିଷକୁ ନେଇକରି ଲେଖା ହେଲାନି। ବାକି ଆଗର ଯେନ୍ ଆମର ଆଜ୍ଞା ମନ ରହିଲା, ହେମନର ଗୀତ ପରଫେକ୍ଟ ଜିନିଷକୁ ନେଇକରି ବନାଇଥିଲା, ଦିଲ ସେ ବନାଇଥିଲା। ଆଜିକାଲିକା ଏଇଟା ଦିମାଗ ସେ ଗୋଟେ ଜିନିଷ ଶୁଣି ଦେବୁଛେ, ଏଇ ଜିନିଷକୁ କପି କରି ମୁଇଁ ମିଶା ବନାଇଲିନି, ଲୋକମାନେ ମିଶା ବନାଇଲେ, ତ ସେଇ ଜିନିଷର ପ୍ରେମ, ଭଲ ପାଇବା ଯେନ୍ଟା ୱାର୍ଡ ମନର ମୁହଁ ବୋଲେ ମୂଲ୍ୟ, ହାଇ ମୂଲ୍ୟ ଆମକେ ପାଇ ନାଇଁ ପାରବା। ଠିକ୍, ଠିକ୍। ତ ଇ ଜିନିଷକେ କେନ୍ତା କରଲେ ଆର୍ ବେହତର ରିଜଲ୍ଟ ଆମକେ ମିଲସି, ତମେ ହେ ଜିନିଷ ପାଇ ପାରବ, ସେ ବିଷୟରେ ଟିକେ। ଆଚ୍ଛା, ଫାର୍ଷ୍ଟ ଜିନିଷ ତ ଆମେ ଇଲେକ୍ଟ୍ରୋନିକ ଜିନିଷ ଯେନ୍ ଯେନ୍ଟା ବି ବାଜାଇଲୁନି, ସେଟା ମାନେ କମାଇବାକୁ ପଡସି। ଆମର କଲଚର, ଆମର ଯେନ୍ ବାଦ୍ୟ ଯନ୍ତ୍ର, ଆମର ନିଜରଟା କୋରାପୁଟର, ସେ ଜିନିଷ ମାନେ ବଜାଇବାର ଅଛି। ତାରପରେ ଯାଇକରି ସାୟଦ ସୁଧାର ହେଇସି କରି ଲାଗ୍ସି। ବାକି ଏବେ ଜେନେରେସନ ହିସାବରେ ଟିକେ ଚେଞ୍ଜ ହେଲା ଅଛି, ଗୋଟେ ଦୁଇଟା ଚେଞ୍ଜ, ତ ସେ ଟାଇପର ଏବେର ଜେନେରେସନ ଲୋକକେ ଏବେର ଗୀତ ପସନ୍ଦ। ମନା ନାଇଁ, ଆଗର ବି ଗୀତ ବି ବହୁତ ପସନ୍ଦ। କାହିଁକି ବୋଇଲେ ଏବେର ଗୀତ 100 ମିଲିୟନ ବି ଯାଇ କାହିଁକି, ଆଗର ଗୀତ ଟିକେ ଶୁଣିଦେଲେ ଆମର ମନ ପୁରା ହାଲକା ହେଇଯାଇସି। ତ ସେଇ ଜିନିଷରେ ଟିକେ ଉପର ତଳ ଅଛି। ଆଚ୍ଛା ସୂର୍ୟା ଭାଇ, ଆରି ଗୋଟେ ମୁଇଁ କଥା ଶୁଣଲି ଅଛି, ଯେନ୍ଟା କି କହେବା ଲୋକମନ ଯେ ଏବେ ସବୁ ଗୀତ ମନ ଖାଲି ନିଜର ମତଲବ କାଛି ବନାଇବା, ଖାଲି ନିଜର ପଇସା ନେଇକରି ବନାଇବା, ତାର ଲାଗି ବୋଲିକରି ଗୀତ ହିଟ୍ ନାଇଁ ହେଇ ପାରବାର, ଇ କଥା ମନ ମିଶା କହେବା, ଇ କଥା କେତେକ ଦୂର କେ ସତ୍ ଆଏ? ହଁ, ଏନ୍ତି ତ ବାକି କେତେ ଲୋକ କରତେ ରହବା, କେତେ ଲୋକ ନାଇଁ। ବାକି ଏଟା ତ ସତ୍ କଥା, ମୁଇଁ ମୋର ମତଲବ କାଜେ କେବେ ନାଇଁ କରେ। ହଁ। କାହିଁକି ବୋଇଲେ ଗୀତ ଗୋଟେ ଏନ୍ତି ଜିନିଷ, ଆଜି ଏକା ଶୁନବାର ନାଇଁ। ହଁ। କାଳ, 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 ଯେନ୍ତି ଆଗରଟା ମନ ଗାଇରଲା, ହେଟା ଶୁନବୁ ଅଛି, ତ ଆମେ ଗାଇଲାଟା ବି ଆମର ପିଲା, ନାତି, ପୁତି ଯାହା ବି ସବୁ ଶୁନବା। ହଁ। ତ ସେଇ ଜିନିଷ କହିବି, ମତଲବ କାଜ ତ କେ ବି ନାଇଁ କରା, ଯଦି ବି କେ କରଲା ବୋଲେ କେ ବି ନାଇଁ କରା।